ተለቪዝዮን ኤርትርያ ሰላም እት ቀድም ሓይሳም ወሓይሳት መተቅብለትና፣ እግል እለ ሰዓት ለልዳለ አኽባር እንዴ ጸበጥኮ ማጽኩም ህሌኮ። ሰልፍ አርእስ አኽባር። እት አቅሊም ግብለት ዐመልየት ቅርሐት ዕን ገብአት። እት አቅሊም ግብለት ተእሂል ኢልተምተም ውርስ ዓዳት ገብአ። ዲብ ሙዲርየት ነቅፈ ከዛን ትሸቀ። ሕኩመት ጫድ ምስል ፈረንሳ እትፋቅ ዐስከርየታ እግል ልብጠር ቀረረት። ሩስያ ወቅብለት ኮርያ መዓወነተን እግል ለአተርደ ክምቱ ሐበረያ። ጄሽ ሱርያ ድድ እርሃብ ለአመመ ዐመልያት አትበገሰ። ተፋሲል አኽባር። ምን 22 አስክ 28 ኖቨምበር ዲብ እስብዳልየት አቅሊም ግብለት ለገብአ ፊራሮ፣ ሐሽም ሐካይም አልበሰር ምን ክሉ ለአቅሊም ለመጸው ዝያድ 400 መዋጥን ዐመልየት ቅርሐት ዕን ወደው። ዲብለ ፊራሮ መርመረ ምን ለገብአ እሎም 3000 መዋጥን 400 ናዙር ቅርአት ልትሀየቦም ዲብ ሀላ፣ እግል 470 ዐመልየት ክምሰል ገብአት እግሎም፣ ዲብ እስብዳልየት አቅሊም ግብለት ሐኪም ዕንታት አሰይድ ብስራት ወልደገርጊስ ሐበረ። ቅርሐት ዕን 80 ምእታይት ምን ዕምር ለመጽእ ክምሰልቱ ለአሸረ አሰይድ ብስራት፣ እብ ክልቀት ምስል ሕማም ስከር ወደቅጥ ደም እንዴ ትጻበጠ፣ ክምሰልሁመ እብ ምዝባጥ ወእብ ሰበብ ለልትነሰእ አድውየትመ እግል ልትለ ክምሰል ቀድር ሐበረ። ዐመልየት ለገብአት እግሎም መዋጥኒን እብ ጀሀቶም ለትሰመዐቶም ፈርሐት እንዴ ሸርሐው፣ ፈድላ እብለሃ ለተሀየበዮም ከደማት ሐመደው። ዲብለ ፊራሮ ሐምስ ሐካይም ለልትረከቦ ዲቦም 17 ሰብ መቅደረት ምን ሱዳን ወስዑድያ ክምሰል ሻርከው ለሐበረው መመቅርሐት ሐሽም ሐካይም አልበሰር ህዬ፣ ውዛረት ዓፍየት እብ ዓመት ሰብ ምህነት ሕክምና ዕንታት ህዬ እብ ፍንቱይ ለወደው እግሎም መዓወነት ሐምደ ቀደመው። ሐሽም ሐካይም አልበሰር ቀደም እላ ምን 15 አስክ 22 ፌብርዋሪ ሰነት 2024 መ እት አቅሊም ግብለት እግል 420 መዋጥን እላ ለትሸበህ ዐመልየት ክምሰል ወደው ለልትዘከር ቱ። ቅስም ዓዳት ወርያደት እቅሊም ግብለት ምስል መፈወድየት ዓዳት ወርያደት እብ መትዓዋን፣ ዲብ ሕፍዘት ወወሰቆት ለኢልተምተም ውርስ ዓዳት ለረከዘ ተእሂል ምን ዮም 18 እስክ 25 ኖቨምበር ነዘመ። ለእብ ፍዕል ወነዘር ለተሀየበ ተእሂል ዓም ተርጀመት ወጠባይዕ ዓዳት፣ ለኢልተምተም ውርስ ዓዳት ወተርጀመቱ፣ ለኢልትከተብ አው ለኢትከተበ ነባሪ፣ ክምሰልሁመ ፊራሮ ሕፍዝ ዓዳት ወወሰቆት ለልብል አርእስ ለከምከመ ዐለ። ዲብለ መከለሲ ለተእሂል ሙዲር ዓም ቅስም ዓዳት ወርያደት እቅሊም ግብለት አሰይድ አብርሃም ዮሐንስ፣ ደረሰ እብ መጃል ዓዳት ምን ኩልያት እንዴ ደሐረው ዲብ ሸቁል ለትፈረረው፣ እብ ተጅርበት እቱ ሸቁ ለጸንሐው ፈናኔን፣ ዲብ እዳረት ለሸቁ መስኡሊን መፈወድየት ዓዳት ወርያደት ክምሰልሁመ አንፋር ሙሽተርከት ጀሃት ክምቶም እንዴ አሸረ፣ እብ ደረጀት እቅሊም ዲበ ለገብአ ወራታት ለትወቀለ ዶር ክምሰል ለሀለ እግሎም ሐበረ። ሓክም እቅሊም ግብለት አሰይድ ሀብተአብ ተስፋጼን እብ ጀህቱ፣ ዓዳት ሓለት መናበረት ሙጅተማዕ ለሸርሕ ወጅንስየቱ ለለርኤ ሰበት ቱ፣ እብ ዋጅብ እግል ልትሐፈዝ ምህም ክምቱ እንዴ አሸረ፣ በርናምጅ ተእሂል እብ ለትወቀለ እግል ለአተላለ ትፋና። ዲብለ መናሰበት እብ ደረሰ ሕፍዝ እንዴ ገብአ እቱ፣ ስወር ነባሪ ክምሰልሁመ እብ ሰብ ምህነት ለትዳለ ስስዒት ዲብ መሻርከት ቀርበ። ዲብ ሙዲርየት ነቅፈ እዳረት ዳሕየት አግራዕ እብ መዓወነት እዳረት እቅሊም፣ ሙዲርየት ውዛረት ሐርስ ወስካን እብ ዝያድ 4 ሚልዮን ነቅፈ ለትሸቀ ከዛን ደሐረ። ዲብለ ዐባይ ዐድ፣ ሙደራእ ወልጃን ለሐድረው ዲበ ዓደት፣ መስኡል መክተብ ሐርስ ለሙዲርየት አሰይድ መሐመድ ዐሊ መሐመድ ሳልሕ፣ እሊ እግል ስካን አግራዕ ለዐል ወአግራዕ ተሐት ከደማት እግል ለሀብ ለትበና ከዛን፣ ዝያድ 200,000 ምትር ሙካዕብ ማይ እግል ልጽበጥ መቅደረት ክም ቡ ሐበረ። ሙዲር ሙዲርየት ነቅፈ አሰይድ ያዕቆብ እድሪስ እብ ጀህቱ፣ ዲብ ወራታት ብንየት ለከዛን እብ ሸዐብ ለትረኤት መሻረከት ውቅል እንዴ ሐመደ፣ እት ረአስለ እግል አዳም ወንዋይ ለለሀይቦ ከደማት ማይ ዲብ ረዘቆት ወዲብ ወራታት ሐርስ መስኖ ዶር ምህም ክምሰል ለሀለ እግሉ ሐበረ። ስካን እብ ጀህቶም እበ ዐለ እግሎም መሕገዝ ማይ ገበይ ረያም እግል ሊጊሶ ልትቀሰቦ ወምን ማይ ለመጽእ ሕማማት ጀረ ዲቦም ክምሰል ዐለ እንዴ ትዘክረው፣ እሊ ዲብ ድዋሮም ለትበና ከዛን ረሀየት እንዴ ከልቀ ዲብ ዐማር መስኖ እግል ልሽቀው ክምሰል ለአትናይቶም ወደሐው። መክተብ ካዳስተር ምን መክተብ መርከዚ ወአፍራዓት እቅሊም ለመጸው 13 አንሳት ለልትረከበ ዲቦም፣ 20 ሐዳይስ አንፋሩ ምን 25 እስክ 29 ኖቨምበር ዲብ አስመረ ተእሂል ነዘመ። ለተእሂል እብ ነዘር ወፍዕል ፈሀም ንዛም ተስጂል ካዳስተር ወምስል ለልትጻበጥ መጃላት እንደ ተዓንደቀው፣ እት ሽቅሎም አምር ወደማነት እግል አስበቆት ለአመመ ክምሰልቱ፣ ሙዲር ዓም መክተብ ካዳስተር አሰይድ ሀብተ ሚካኤል ወልደገርግሽ ሐበረ። ዲብለ ተእሂል ዶር እስባት ወፈዓልየት ሰኔት ንዛም ካዳስተር ወኖታሪ እብ ደረጀት ወጠን ወእዲነ፣ አዋጅ ተስጂል 95 ሰነት 1997 ወዶሩ፣ ዲብ ወራታት ተስጂል ካዳስተር ለለትሐዘ ወሳይቅ፣ ገበይ ጽብጠት ወእዳረት ተስጂል ካዳስተር ክም ስርዓት ሐብሬ አርድ ለሀላ ፈሀም እግል ወስዖት ክምሰሉመ ብዕድ አርእስ ለረከዘ ምህሮ ተሀየበ። ወኪል ደረሰ እተ ለሀበዩ ሐብሬ፣ ለነስአው ደሩስ ለዐለ እግሎም ፈሀም ለወቅል እንደ ገብአ ክምሰል ረክበው እንደ አሸረው፣ ዲብ ነዳፈት ሽቅሎም ዶር ክምሰል ለሀለ እግሉ አብርሀው። ዲብ ደንጎባ ወዚር አርድ፣ ማይ ወአድዋር አሰይድ ተስፋይ ገብረስላሴ እተ ለአቀደመያ ከሊመት፣ ለተእሂል ለለረፍዖም ተ መስኡልየት እንደ ሸርሐ፣ ደረሰ እሊ እንደ ፈሀመው እብ ነሳሐት ወበቃዐት እንደ ሸቀው ወራታት መክተብ ካዳስተር ሰፋየት እግል ልወስክ ክምሰል ልትሰእ ዲቦም ሐበረ። እብ ክስሐ ክርን ለመጽእ መሻክል እግል ሸነኮት መሓፍዘት እግል ልግባእ ሰብ ምህነት መክረው። ተፋሲሉ ምን መንሱራ ዑስማን። ክስሐ ክርን እግል ዓፍየትና ዲብ መሻክል እንደ ካራ፣ አፍረዮት ወበቃዐት መንበሮ እግል ለአንቅስ ሰበት ቀድር፣ እብ ሕስር እግል ልሸቀ ዲቡ፣ ሜዲካል ዳይረክተር እስብዳልየት መርጀዕየት መንደፈራ አሰይድ ሰዓረ ተስፉ ተሐሰባ። ናይ ስምዐት መሻክል እብ ደዋእ ልግባእ ወእብ ዐመልየት እግል ልትዓለጅ ለህሌት መቅደረት ድህር ሰበት ታ፣ መዋጥኒን ምን ክስሐ ክርን መሓፈዘት እግል ሊደው ለመክራ ዶክተር ሰዓሬ፣ እብ ሰበብ መሻክል ክርን እብ ደረጀት ዓለም ዝያድ ዎሮት ሚልዮን ሸባብ ዲብ መሻክል ስምዐት ክሩያም ክም ህለው ተቃሪር መነዘመት ዓፍየት እድንየ እንደ አሸረ ወደሐ። ምስል ብዝሔ መትነፈዖት ዲብ እዝን ለልትለወሽ አላት ወደማነት ለአለባ ገበይ መትነፈዖት ለተሌ መሻክል ስምዐት እብ ቀላል ለልትረኤ ኢኮን። ለቤላ ዶክተር ሰዕረ፣ ምግባይ ወውቁል እተይ ለበን ድወል ሐድ 50 ምእታይት ናይላ እት ዕምር 12 እስክ 35 ሰነት ለህለው ለልትነፍዖ እቡ አላት ደማነት ለይአለባ ክርን እግል ልሰብብ እቶም ክም ቀድር፣ ምን እሎም 40 ምእታይት ዲብ ብቆት ክርን ለትካረው ክምቶም ሐበረ። እዝና ዲብ ድዋርና እብ ለህሌት ምግባይት ክርን ሌጠ እግል ትክደም ክም ከለቀት፣ ምን ሰኒ ድህር እስክ ሰኒ ውቅል ክርን ህዬ እግል ተአሌለ ክም ቀድር እንደ አሸረ ህዬ፣ እዝና እግል ቲጹሮ ለትቀድር መትወቃል ክርን እብ ዕልምየት ለተላ ተውድሕ ቀደማ። ዶክተር ሰዓረ ዲብ ደንጎባ መሻክል ክስሐ ክርን እት ልትጀማዕ ለገይስ ወዳወዮቱ ህዬ ሕዱድ ክምቱ እንደ ሸርሐ፣ ዳፍዖት ለሔሰ ሕርያን ሰበቱ ፈዛዐት እንደ ትወቀለት ኩሉ አዳም እት ዓፍየቱ መሻርካይ ፋዝዕ እንደ ገብአ፣ እብ ደረጀት ፈርድ መጅተማዕ ወሕኩመት እግል ልትከደም ክም ለአትሐዘ አፍሀማ። እብር፣ ስከሪ ወደቅጥ ደም ክምሰልሁመ አትነኖት ስጃረት እብ ክስሐ ክርን ለተለ መሻክል ለኬልም ገብእ ህላ፣ ክስሐ ክርን ዲብ አጀኒት መትረባሽ፣ ድህር መላከት ህግያ ወእንትባህየት ለለአተለ ሰበት ቱ፣ ሕስር ውቁል እግል ልትሀይቡ ክም ወጅብ ሰብ ምህነት መክሮ። ፈርዕ መሕበር ወጠን አንሳት እቅሊም ምግብ፣ ፈዛዐት ወመቅደረት አንሳት እብ ዓመት ናይ ሸባብ ህዬ እብ ፍንቱይ እግል ልትወቀል ለተአትናይት ወራት ክምሰል ሰርገላ፣ እት ዮም 27 ወ28 ኖቨምበር ዲብ አስመረ ተ ለወደዩ ናይ ሖል እጅትማዕ ጌመማ። መስኡለት ለፈርዕ አሰይደ አለም በላይ እተ ለቀደመቱ ተቅሪር፣ እት ሰነት 2024 ዲብ ሸነኮት ኤዝየት ለመድ ወህዳይ ተሐት ዕምር ወቀሎት ፈዛዐት ዲብ መጃላት ዓፍየት፣ አፍረዮት ወቃኑን ክምሰልሁመ ወቀሎት መቅደረት እቅትሳድ ለረከዘ መሓደራት ወተእሂል ክምሰል ትነዘመ ሐበረት። አሰይደ አለም እንደ አትሌት ዶር አንሳት ዲብ አድመኖት አምን ድዋር እግል ወቀሎትመ ሽቅል ሰኒ ክምሰል ትሸቀ ወደሐት። ዲብለ መናሰበት ወካይል መሕበር ዲብ ሙዲርያት መቅደረት እቅትሳድ አንሳት እግል ዓብዮት ለገብአ ተእሂል ወፍገሪቱ ክምሰልሁመ ጽበጥ ወጠንያይ ባንከ ደም እግል ረዘቆት ለትነሰአት መባደረት ወዶሩ ለከስስ ተቃሪር ቀደመያ። ሙሽተርከት ዲብለ ትቀደመ ተቃሪር ሐቆለ ሀድገያ፣ እምቡት ለሀላ ተእሂላት ምህነት እብ ለትወከለ እግል ለአተላሌ፣ ድድ ተጠውር አንሳት ላቱ ድንጉር ለመድ እግል ልስረት ገብእ ለሀላ አትፋዝዖት ህዬ እብ ገበይ ንዝመት እግል ልግበእ አትፋቀደያ። ረኢሰት መሕበር አሰይደ ተኽአ ተስፈ ሚካኤል እተ ለትቀደመታ ናይ መከለሲ ከሊመት፣ ዶር ሸባብ አንሳት ዲብ ኩሉ ለልትኤተን በርናምጅ ወጠን እግል ልትወቀል፣ ፊራሮ ትርድት ወመታብዐት ሰኔት እግል ትግበእ፣ ተእሂል ምህነት ወመሓደራት አትፋዝዖት እብ ለትወቀለት እግል ለአተላሌ፣ ሸባብ አንሳት ዲብ መስኡልየት እግል ልምጽአየ አትናያት ወሰዳይት እግል ልግበእ አትፋቀደት። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሕኩመት ጫድ ምስል ፈረንሳ ለዐለ እግለ እትፋቅየት ዐስከርየት ወአምን እግል ትብጠር ቀረረት። ለምስዳር ጄሽ ፈረንሳ ምን አርዳ ዲብ መደት ሐጫር እግል ልፍገር ለቀስብ ክምሰልቱ ለሐበረት ሕኩመት ጫድ፣ እስትቅላል ወእትሓድ ለደውለት እግል ልትሐሸም ለሰደ ክምሰልቱ አትአመራ። ፈረንሳ እትላ መደት እላ ዲብ ጫድ ሐድ 1000 ዐስከሪ እት ፍርርት ክምሰል ህሌት ተቃሪር ለሐብሮ። ግዋሬ ጫድ ላተን ቡርኪና ፋሶ፣ ማሊ ወኒጀርማ ቀደም እላ ጄሽ ፈረንሳ ምን አርደን ክምሰል አፍገረያ ለልትዘከር ቱ። እብሊ ፈረንሳ ዲብ ምውዳቅ ጸሓይ አፍሪቃ እብ ዓመት ለጸንሐ እግለ ህሌዮት ዐስከርየት ለአከትም ክምሰል ሀላ ልትሸረሕ። ሩስያ ወቅብለት ኮርያ ናይ ዐስከርየት ወአምን መዓወነተን እግል ለአተርዳ ለወደያሁ ወራታት እግል ለአተርዳ ክምቱ ሐበረያ። እሊ ለተሐበረ ዲብ ቅብለት ኮርያ ጀውለት ወደ ለሀላ ወዚር ድፋዕ ሩስያ አንድሬ ቢሎሶቭ ዮም 29 ኖቨምበር ምስል ውቁላም ሰብ መዝ ድፋዕ ለደውለት እተ ለወደዩ ህድግ ቱ። ለህድግ አግዳ ዲብ ፈዓልየት ቀደም እላ ለትበጽሐት ሸራከት ዐስከርየት ወአምን ለረከዘ ክምሰልቱ ክልኢተን ለደውለት ሐበረያ። ረኢስ ሩስያ ቭላድሚር ፑቲን እት ፍንጌ ሩስያ ወቅብለት ኮርያ ለትፈረመት እስትራተጅያይት እትፋቅየት አምን ዲብ ሰልፍ ናይ እሊ ወርሕ ጎነ ክምሰል ትሳደቀት እቱ ልትአመር። ቅብለት ኮርያመ ለእትፋቅ ክምሰል ትከበተቱ ዲብ ልትአመር፣ ለእትፋቅ ሐቴሀን መደረት ጀሬት እተ ምን ገብእ፣ ምስዳር ሕበር እግል ልንሰአ ለለአተቅድር ቱ። ጄሽ ሱርያ ድድላ እብ አሜሪካ ለልትሰደው እርሃብይን ለአመመት ዐመልየት ፋይሐት አትበገሰ። ለምስዳር እተ ለሐልፈት አሌላት ዲብ መዲነት ሐለብ እበ ለጀረ ህጁም እርሃብ ብዝሓም ምን አንፋሩ ሐቆለ ትቀተለው ቱ ለተለ። እብለ ልሳዕ ለተአተላለ ለህሌት ዐመልየት አስክ እለ ዝያድ 400 እርሃብይን ክምሰል ትቀተለው ወአምኣት ብዕዳም ክምሰል ተሓከረው ቃይድን ጄሽ ሱርያ ሐበረው። እሊ ክእነ ዲብ እንቱ፣ ኢራን ዲብ ሱርያ ገብእ ለሀላ ሐረከት እርሃብ ክፋል ናይለ አምን ምግባይ ምፍጋር ጸሓይ ወምውዳቅ ጸሓይ ኤስያ እግል ሐምረጎት ገብእ ለሀላ አሽቃል ካርጅ ክምሰልቱ፣ እብላ ቀድየት አሜሪካ ወእስራኤል ለሸኬት ኢራን፣ እርሃብይን እግል ጋብሆት ምስል ሱርያ ክምሰል ትትዓወን እት እምርት ህሌት። ዲብ ሱርያ ጠቢዐታይ አርዛቅ እግል ዘሚት ለአመመት ፊራሮ ዐስከርየት ወደ ለህሌት አሜሪካ፣ ሀደፋ እግል ተአስብት እርሃብይን ተዐንድቅ ክምሰል ጸንሐት ሸክዋት ልትቀደም ዲባ ዐላ። ከግድም ሓይሳም ወሓይሳት መተቅብለትና እግለ ሰዓት ለልዳላ አክባር ዲብላ ትማም ህሌና። መታብዐትኩም ዲብ ነሐምድ። አርእስ አክባር እብ ድግማን። እት እቅሊም ግብለት ዐመልየት ቅርሐት ዕን ገብአት። እት እቅሊም ግብለት ተእሂል ለኢልተምተም ውርስ ዓዳት ተሀየበ። ዲብ ሙዲርየት ነቅፈ ከዛን ሸቃ። ሕኩመት ጫድ ምስል ፈረንሳ እትፋቅ ዐስከርየት እግል ተአብጥር ቀረረት። ሩስያ ወቅብለት ኮርያ መዓወነተን እግል ለአተርደ ክምቱ ሐበረያ። ጄሽ ሱርያ ድድ እርሃብ ለአመመት ዐመልየት አትበገሳ። ደሐን አምሱ።